Hi, Hi, ma'am. good morning. Good morning, ma'am. What is your name? My name is Vanshu J. Patel. Which standard are you studying in Vansjay I Patel? am studying in LKG. Are you ready? Yes, ma'am. Shall I ask slokas? Yes, ma'am. Okay. ಮುಂಜಾನೆ ಎದ್ದ ಕೂಡಲೇ ಹೇಳುವ ಶ್ಲೋಕ ಕರಾಗ್ರೆ. Kara Karagre Vasate Lakshmi Karamadhya Site Gauri Prabhate Karadarshanam ಕರ ಮಧ್ಯೆ ಸರಸ್ವತಿ. ಓಕೆ. ಗಣೇಶ ಶ್ಲೋಕ ಶುಕ್ಲಾಂಬರದಂ. Shukla Baradara Vishnu Shashivaranam Chaturbhujam Prasannavatanam Dhyahe Sarva Vignupa Shantahe ಅಗಜಾನನ Agajanana Padmakam Gajanana Mahanisha Anekadantam Bhaktanam Ekadantam Upasmahe ಬೆನಕ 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 ಏಕದಂತ ಪಚ್ಚಕಲ್ಲು ಪಾಣಿಪೀಠ ಒಪ್ಪುವಂತಹ ವಿಘ್ನೇಶ್ವರನಿಗೆ 21 ನಮಸ್ಕಾರಗಳು. ವಕ್ರತುಂಡ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರ್ಮೇ ದೇವ ಸರ್ವಕಾಯೇಷು ಸರ್ವದಾ. ಸರಸ್ವತಿ ಶ್ಲೋಕ ಸರಸ್ವತಿ ನಮಸ್ತುಭ್ಯಂ ವರದೆ ಕಾಮರೂಪಿಣಿ ವಿದ್ಯಾರಂಭಂ ಕರಿಷ್ಯಾಮಿ ಸಿದ್ಧಿರ್ಭವತು ಮೇ ಸದಾ. ಗುರುಗಳಿಗೆ ಹೇಳುವ ಶ್ಲೋಕ ಗುರು ಬ್ರಹ್ಮ ಗುರು ಬ್ರಹ್ಮ ಗುರು ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಗುರು ಬ್ರಹ್ಮ ಪರಬ್ರಹ್ಮ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ರಾಘವೇಂದ್ರ ಶ್ಲೋಕ ಪೂಜ್ಯಾಯ ಪೂಜ್ಯಾಯ ರಾಘವೇಂದ್ರಾಯ ಸತ್ಯಧರ್ಮ ರಥಾಯ ಚ ಭಜತಾಂ ಕಲ್ಪವೃಕ್ಷಾಯ ನಮತಾಂ ಕಾಮಧೇನುವೆ. ಈಶ್ವರ ಮಂತ್ರ ಮೃತ್ಯುಂಜಯಾಯ ರುದ್ರಾಯ ಮೃತ್ಯುಂಜಯಾಯ ರುದ್ರಾಯ ನೀಲಕಂಠಾಯ ಶಂಭದೆ ಅಮೃತ ಸರ್ವಾಯ ಶರ್ವಾಯ ಮಹಾದೇವಾಯ ಮಾಯದೇ ನಮಃ. ಓಕೆ ಸೇ ನಾಗೇಂದ್ರಾರಯ ನಾಗೇಂದ್ರಹಾರಾಯ ತ್ರಿಲೋಚನಾಯ ಭಸ್ಮಂಗಲಾಗಾಯ ನಮಃ ಶಿವಾಯ ಇಂದ್ರಾಯ ಶುದ್ರಾಯ ದಿಗಂಬರಾಯ ಭಸ್ಮನ್ನಪಾರಾಯ ನಮಃ ಶಿವಾಯ. ಓಕೆ ಶ್ರೀಕೃಷ್ಣ ಶ್ಲೋಕ ವಸುದೇವಂ ವಸುದೇವಂ ಸುತಂ ದೇವಂ ಪಂಚಕಾಲೋಂದರಂ ತರಂ ದೇವಕಿ ನಂದ ಪರಮಾನಂದಂ ಕೃಷ್ಣಂ ವಂದೇ ಜಗದ್ಗುರು. ಶ್ರೀ ವೆಂಕಟೇಶ್ವರ ಮಂತ್ರ ಕಲ್ಯಾಣಾದ್ಭುತ ಗಾತ್ರಾಯ ಕಲ್ಯಾಣಾದ್ಭುತ ಗಾತಾಯ ಕಾಮಿಕಾತಪ್ರದಾಯಿನಿ ಶ್ರೀಮದ್ ವೆಂಕಟನಾಥಾಯ ಶ್ರೀನಿವಾಸಾಯ ಮಂಗಳಂ. ಸತ್ಯಂ ವದ ಸತ್ಯಂ ವದ ಧರ್ಮಂ ಚರ ಮಾತೃದೇವೋ ಭವ ಆದಿತ್ಯ ದೇವೋ ಭವ ದೇವೋ ಭವ ಪಿತೃದೇವೋ ಭವ ಅತಿಥಿ ಆದಿತ್ಯ ದೇವೋ ಭವ ಆಚಾರ್ಯ ಆಚಾರ್ಯ ದೇವೋ ಭವ ದೇವೋ ಭವ. ಓಕೆ ಹಾಸಿಗೆಯಿಂದ ಕೆಳಗೆ ಇಳಿಯುವಾಗ ಹೇಳುವ ಶ್ಲೋಕ ಸಮುದ್ರ ವಸನೆ ದೇವಿ ಸಮುದ್ರ ವಸನೆಯ ದೇವಿ ಪರ್ವತ ಪರ್ವತಸ್ಸನ ಮಂಡಲೆ ವೈಷ್ಣುಂ ಪತ್ತೆ ನಮಸ್ತಭ್ಯ ಭಾರ್ವಸ್ತಶ್ಯಂ ಶನಂ ಶಿವಳೆ. ಸ್ನಾನ ಮಾಡುವ ಮೊದಲು ನೀರನ್ನು ಮುಟ್ಟಿ ಹೇಳುವ ಶ್ಲೋಕ ಗಂಗೇಚ ಗಂಗೆ ಚ ಯಮುನೆ ಚೈವ ಗೋದಾವರಿ ಸರಸ್ವತಿ ನರ್ಮದೆ ಸಿಂಧು ಕಾವೇರಿ ನರ್ಮದೆ ಸಿಂಧು ಜಲಸ್ನಿ ತುಂಗುರು. ಸೂರ್ಯದೇನಿಗೆ ಹೇಳುವ ಶ್ಲೋಕ ಆದಿದೇವ ಆದಿದೇವ ನಮಸ್ತುಭ್ಯ ಪ್ರಸಿದ್ಧ ಮಮ ಭಾಸ್ಕರ ದೇವಕಿ ನಂದ ಪರಮಾನಂದ ಕೃಷ್ಣಂ ವಂದೇ ಜಗದ್ಗುರು. ಆದಿದೇವ ನಮಸ್ತುಭ್ಯ ಆದಿದೇವ ನಮಸ್ತುಭ್ಯಂ ಪ್ರಸಿದ್ಧ ನಮಸ್ತರ ದಿವಾಕರ ದಿವಾಕರ ನಮೋಸ್ತುತೆ ನಮಸ್ತುಭ್ಯಂ ನಮಸ್ತುಭ್ಯ ಪ್ರಭಾಕರ ನಮೋಸ್ತುತೆ. ನಮೋಸ್ತುತೆ. ಓಕೆ ಸೇ ಕಾಲಭೈರವಾಷ್ಟಕಂ ದೇವರಾಜ ದೇವರಾಜ ಸೇವಮಾನ ಪಾವನಾರಿ ಪಂಕಜ ಧ್ಯಾನ ಯಜ್ಞ ಸೂತ್ರ ವಿಂದುಷಂ ಕೃಪಾಕರಂ ನಾರದ ಯೋಗಿವೃಂದ ವಂದಿತಂ ದಿಗಂಬರಂ ಕಾಶಿಕಾಪುರಾದಿನಾಥ ಕಾಲಭೈರವಂ ಭಜೆ.
భానుకోటి భాస్వరం. భానుకోటి భాస్వరం భవాప్తి తారకం పరం నీలకంఠ విస్మిత దాలకం తిలోచనం కాళకాళమమ్ముజక్షమక్షశూరమక్షరం కాశికాపురాదినాథ కాళభైరవం భజే. శూలటంక. శూలటంక పాశదండ పాణివాది కారణం శ్యామకాయమాది దేవం అక్షర వినామయం భీమ విక్రమం ప్రభు విచిత్రతానం అప్రియం కాశికాపురాదినాథ కాళభైరవం భజే. ముక్తి ముక్తి. ముక్తి ముక్తిదాయకం ప్రశస్త చారు విగ్రహం భక్త భక్త లక్ష్మితం సమస్త లోక విగ్రహం నిక్కవన్న నోగ్రహే కింకిణీన సక్తటే కాశికాపురాదినాథ కాళభైరవం భజే. ధర్మసేతు. ధర్మసేతు బాల్వకం పతన్మనాశనం మార్గనాశకం కాశికాం కర్మ పాశ మోక్షకం సుషంగదాయకం విభు నీతివాణి శేష భాష జోగితార మండల కాశికాపురాదినాథ కాళభైరవం భజే. రత్న పాదుక. రత్నపారుక్రాభిరామకాయమయుగ్మక నిత్యవనితి అనిష్ట దైవతన్ని నంజన మృత్యురన్మనాశక పరారతంశ మోక్షక కాశికాపురాదినాథ కాళభైరవం భజే. అట్టహాస. అట్టహాస పింగ పద్మ జానవో జయందగే వృష్టి పాప నష్ట పాప ధ్యానముగ్ధ శాస్త్ర అష్ట సిద్ధి నాయక కపాల కారణం కాశికాపురాదినాథ కాళభైరవం భజే. భూత సంగ. భూత సంత నాయక విశాల కీర్తి నాయక కాశి కాశిలోగపున్ కాకశోక కంబిబు నీతివాని కోబి పురార తజ్మ కద్మతి కాశిక. కాశికాపురాదిన కాళభైరవం భజే. కాళభైరవ అష్టకం పతంతి హే మనోగ్రహ జ్ఞానముగ్ధి సాధన విచూతపన్న వజ్రనం శ్లోకలోక తైత పోపట్ మనశకం ते प्रयांति कालभैरवस्य सन्निधिं ध्रुवम्. Very good bunch. Now you say Shri Hari Stotram Jalapala Kachakanthamala Charachandamala Mahadaitakaala Namo Nilakaya Duravaya Maya Supadmasahaya Bhajeham सदा बोधिवासं गलपुष्पहासं जलतर्मिहालं अराराति गदा चक्रहस्तं पीतवस्त्रम् असचारुवक्त्रं भजेऽहं रमाकण्ठहालं सुत्रिगातसारं जलतर्मिहालं अराराति मान चिदानंद रूपम मनोग्र स्वरूपम निरस्तागशूलम रूपम भजेऽहं से रमावाम कलालत्न नाग कृतानिनयाय अरारागतमाय मुनिदय सुगीतम सुरय संपरीतम गुणोघै गतीतम भजेऽहं. Okay, now you say ಪಂಚಭೂತಗಳು. ನೀರು ಪೃಥ್ವಿ ಆಕಾಶ ವಾಯು ಬೆಂಕಿ. ಪಂಚಮುದ್ರೆಗಳು ಇಂದ್ರ ಮುದ್ರಾ ವರ್ಣ ಮುದ್ರಾ ಪೃಥ್ವಿ ಮುದ್ರಾ ಶೂನ್ಯ ಮುದ್ರಾ ಸೂರ್ಯ ಮುದ್ರಾ ಆಕಾಶ ಮುದ್ರಾ ಶೂನ್ಯ ಮುದ್ರಾ ಜ್ಞಾನ ಮುದ್ರಾ ಆದಿ ವಾಯು ಮುದ್ರಾ ಆದಿ ಮುದ್ರಾ. ಪಂಚಪಾಂಡವರು ಧರ್ಮರಾಯ ಭೀಮ ಅರ್ಜುನ ನಕುಲ ಸಹದೇವ. ಪಂಚಕನ್ಯರು ಅಹಲ್ಯೆ ದ್ರೌಪದಿ ಸೀತೆ ತಾರಾ ಮಂಡೋದರಿ. ಪಂಚೇಂದ್ರಿಯಗಳು ಕಣ್ಣು ಕಿವಿ ಮುತ್ತು ಮೂಗು ಮಾಲಿಕ್ಯ ಚರ್ಮ. ಓಕೆ, ಪಂಚರತ್ನ
ಚಿನ್ನ, ಚಿನ್ನ, ಬೆಳ್ಳಿ, ಮುತ್ತು, ಮಾಣಿಕ್ಯ, ಹವಳ. ಪಂಚಾಕ್ಷರಿ, ನಮ ಶಿವಾಯ. ಪಂಚಾಮೃತ, ಗನ್ನ, ಹಾಲು, ಹಾಲು, ಮೊಸರು, ತುಪ್ಪ, ಜೇನುತುಪ್ಪ, ಸಕ್ಕರೆ. ಓಕೆ. ಪಂಚಪಲ್ಲವ, ನೆಲ್ಲಿ, ನೆಲ್ಲಿ, ನಶ್ವತ್ಥ, ಅಶ್ವತ್ಥ, ಅಶ್ವತ್ಥ, ನೆಲ್ಲೆ, ಮಾವು, ಬಸರಿ. ಓಕೆ. ಪಂಚಕಜ್ಜಾಯ, ಅಹಲ್ಲೆ, ಕಡಲೆಕಾಯಿ, ಕಡಲೆಕಾಯಿ, ಸಕ್ಕರೆ, ನೆಲ್ಲು, ಉರಿಗಡಲೆ, ಗೊಬ್ಬರಿ. ಓಕೆ. ಸೇ ಮಾರ್ನಿಂಗ್ ವೇಕಪ್ ದುವಾ. ಅಲ್ಹಮ್ದುಲಿಲ್ಲಾಹ್ ಇಲಾಜಿ ಅಲ್ಯಾನ ಬಾದಮ ಅಮಾತನ ವೈಲೈಲು ಶುಕ್. ಬಿಫೋರ್ ಈಟಿಂಗ್ ಫುಡ್ ದುವಾ. ಬಿಸ್ಮಿಲ್ಲಾಹಿ ವಾಲಾ ವರಕತುಹ್. ಬಿಫೋರ್ ಗೋಯಿಂಗ್ ಟು ಬೆಡ್ ದುವಾ. ಅಲ್ಲಾಹುಮ್ಮ ಬಿಸ್ಮಿಕಾ ಅಮೋತೋ ವಾಹಿಯಾ. ಸೇ ಕ್ರಿಶ್ಚಿಯನ್ ಪ್ರೇಯರ್. In the name of the Father, and of the Son, and of the Holy Spirit. Amen. Our Father, who art in heaven, hallowed be thy name. Thy kingdom come, thy will be done on earth as it is in heaven. Forgive us this day our daily bread. Forgive our trespasses as we forgive those who trespass against us. Lead us not into temptation, but deliver us from evil. Amen. Okay, very good ones. Thank you. Welcome, ma'am.